ଲାଗବା ଯିମା। ନମସ୍କାର ସାଙ୍ଗମାନେ, ମୁଁ ଜ୍ୟୋତି, ମୋର ଆଉ ଗୋଟେ ବ୍ଲଗ୍ରେ ମୁଁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛି। ତ ଏବେ ଆମେ ପଳେଇ ଆସିଛୁ ଅଙ୍ଗନବାଡ଼ି ଆଡ଼େ। ତ ଏବେ ସନ୍ଧ୍ୟା ହେଇଗଲାଣି, ମୁଁ ଆପଣମାନଙ୍କୁ ଦେଖେଇ ଦେଉଛି ଆମ ୱେଦର କେମିତି ଦେଖାଯାଉଛି। ତ ପଛଆଡ଼େ ଆପଣମାନେ ଦେଖିପାରୁଥିବେ କି ନାହିଁ, ଟିକେ ରୁହନ୍ତୁ। ତ ସାଙ୍ଗମାନେ, ଦେଖନ୍ତୁ, ଆମ ୱେଦରରେ କିଛି ଏମିତି ଦେଖାଯାଉଛି। ଆଉ ଦେଖନ୍ତୁ ଆମ ପାହାଡ଼। ମୋର କ୍ୟାମେରା ଧରିଦେବ। ରାଗ ଲାଗବା ଯିମା। ନିଅ, ଧରିଦିଅ। ହେଲା। ହଁ, ଧରି ସାରି କର। ରୁହ, ଆଉଥରେ। ବନ୍ଦ ହେଇଯାଉଛି। ନା, ଏଇଟା ମୁଁ ଟାଇମର ଦଉଛି ନା, ଆଉ ସେତିକିରେ। कैसे कैसे लोग रहते हैं यार यहाँ पर। साला, तुमको पागल कुत्ते का गाड़ी उठा के ले जाएगा, बता रहे हैं हम। ରୁହ, ଆଉଥରେ। ଆଉ ଏଠି ଆପଣମାନେ ଭାବୁଥିବେ ଯେ ମୁଁ ତ କ୍ୟାମେରା ଧରିଛି, ତ ମୋ ପୁଅ ଗଲା କୁଆଡ଼େ? ମୋ ପୁଅ ବସିକି ଏଠି ଖେଳୁଥିଲା ତଳେ। ତ ଦେଖିପାରୁଥିବେ ଆପଣମାନେ, ସେ ଖେଳୁଛି, କେମିତି ଅନେଇ ବୁଲୁଛି। ଗାଡ଼ି ଯିବା ଆସିବା କରୁଥିଲା, ତ ସେ ସେଗୁଡ଼ାକ ଦେଖୁଥିଲା। ଆଉ କ'ଣ ହିଁ କହିବି, ଏଇଟା ତ ଥିଲା ମୋର ଛୋଟିଆ ବ୍ଲଗ୍। ତ ଯଦି ଆପଣମାନଙ୍କୁ ଭଲ ଲାଗେ ନା, ତ ନିହାତି ଗୋଟେ ଗୋଟେ ଲାଇକ୍ କରିଦିଅନ୍ତୁ ଆଉ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦିଅନ୍ତୁ। ଆପଣମାନେ ତାକୁ ଦେଖିପାରୁଛନ୍ତି, ତ କ'ଣ ହିଁ କହିବି।